ትረይም ወቅሩብ ነጋኩም ቴሌቪዝዮን ኤረትርያ ታብዕ ለሌኩም ሓይሳም ወሓይሳት መጣብላትና፣ አሰላሙ ዓለይኩም። ምን እብል እንደት ሌና እግል ዮም ምሴት ድሉይ ለህለ አክባር እንቀድሙልኩም። አክባር ለቀርግልኩም መሐመድ ጅመ መሐመድ ዑመር አና። ካሰልፍ ለዐባይ ርእሱ። መህረጃን ኤረትርዪን ስካን ኢጣልያ እብ ነያረት ሰርገላ። ቅስም ዓዳት ወርያደት አቅሊም ጋሽ በርካ ምስል መፎትየት ዓዳት ወርያደት መትዓዋን መሕበር ጎማት ወዳ። እት ምዴርየት ሽዕብ በርናምጅ ሰልፈት ወተድበሮት ለልትነፈዕ ሐረስቶት ዕልቦም ዘይድ። እስራኤል ዲብ ሀዳፍ ሶርያ ህጁም ሰዋሪክ ወዴት። በዲር መርሐይ እትሓድ አውሮፓ እግል ረሽሖት እበ ገአ ካልኣይ ህድግ እት እትፋቅ በጽሐ። እት ቴክሳስ አሜሪካ እበ ሳደፈት ብቆት ወዲቅ ጣይረት ሰማን ነፈር ሞተው። መህረጃን ኤረትርዪን ስካን ኢጣልያ ምን ዮም 29 አስክ ዮም 30 ዩንዮ እብ ነያረት ክምሰል ሰርገለ ሸርሐ። ለወዚር ካርጅየት አሰይድ ዑስማን ሳልሕ ለትከሰተ መህረጃን ዕፌ ስወር፣ ጽበጥ ዓዳት፣ ሰሚናር እት ሐድረት ሓለት ዐድ ወብዕድ በራምጃት ለሸምል ዐለ። እትሊ ምን ለትፈናተ መዳይን ኢጣልያ ክምስሌመ ምን ብዕዳት ድወል አውሮፓ ለመጽአው መዋጥኒን ለሻረከው ዲብ ናይ ሖል እጅትማዕ፣ አስመረ ዲብ እድንያይ ስጅል ውርስ እግል ተህሌ ለሰዴ ቅዱም መባኒ ክምስሌመ እሕትፋል ዒድ እስትቅላል ዲብ ለትፈናተ መዳይን ኢጣልያ ለሸርሕ ዕፌ ስወር ትቀደመ። ወዚር ካርጅየት አሰይድ ዑስማን ሳልሕ ዲብ ሀበዩ ሰሚናር ሄራር እትፋቅ ሰላም ወምስንዮት ኤረትርያ ወአቶብያ እት መንጠቀትነ ካልቃ ለሀላ ሰእዮብ ለተህይብ መርሐለት ወዐላቀት ኤረትርያ ምስል ድወል ግዋሬ አውለውየት በራምጃት ዐማር ወዶር መዋጥኒን ዶር ዲፕሎማስየት ገቢል ክምስሌመ ዲብ መንጠቀትነ ልትርኤ ለሀላ ተጠውራት እበ ከስስ ተውዴሕ ፋይሕ ሀበ። መህረጃን ኤረትርዪን ስካን ኢጣልያ ምን ኤረትርያ ለጌሰት ፍርቀት ዓዳት እበ ቀደመቱ ጽባጥ ናይር ዐላ። ቅስም ዓዳት ወርያደት አቅሊም ጋሽ በርካ ምስል መፎድየት ዓዳት ወርያደት ኤረትርያ እብ መትዓዋን ወራታት ዓዳት ወአሳር ናይለ አቅሊም እንደ ታየነ ዝያድ እግል ልትበርበር ለአመመ መሕበር ጎማት እት ዮም 28 ወ29 ዩንዮ ዲብ መዲነት ባርንቶ ሰርገላ። ሙዲር ዓም ናይለ ቅስም አሰይድ እድሪስ ሳልሕ ዲብ ሀበዩ ተውዴሕ፣ ዲብ አቅሊም ለሀለ አርዛቅ ዓዳት ሐቆለ ሸርሐ፣ አስክ እሊ ለኢትበርበረ አርዛቅ ታሪክ ወአሳር ለከምክም አቅሊም ሰበት ገአ፣ እትሊ ለገብእ ወራታት አደቀቦት ምህም ክምሰልቱ ሸርሐ። እተ ገብአ መሕበር ጎማት ዲብ ትልህየ ዓዳት፣ ሙሲቀት፣ ናይ ለመድ መሻቀዪ፣ ቀወሽ አቃሊም፣ ዓም ጽበጥ አሳር ክምሰሌመ ዲብ ሕፍዘት ወወሰቆት አሳር እቱ ለረከዘ ውራቅ ቀደመ። እተ ትቀደመ ውራቅ ለገአ ህድግ ዲብ አቅሊም አስክ እለ ሕፍዝ ኢገአ ዲቡ ወለኢትበርበረ ለትፈናተ ጽበጥ ትልህየ ዓዳት፣ ታሪክ ወአሳር ሰበት ሀላ፣ እብ ገበይ ዕልመይት ለአተለ ሕፍዝ እግል ልግባእ ናይ አቅሊም መትሐፍ እግል ልትከወን፣ ለትፈረገ አካናት አሳር ወታሪክ እግል ልትሐፈዝ ጅህድ እግል ልግባእ ለልብል ወብዕድ አራት ቀደመ። ደንጎበ ፍገሪት ናይለ መሕበር ጎማት ዲብ ፍዕል እግል ልሰርገል ወመታብዐት እግል ትግበእ እግሉ፣ ቅስም ዓዳት ወርያደት አቅሊም ምስል ኩሎም አጅህዘት ሕኩመት ወመሓብር እንደ ትመቃርሐ መስኡልየት እግል ሊጹር ዲብ መፋህመት በጽሐት። መፈውድ ዓዳት ወርያደት ሰፊር ዘመደ ተክለ ዲበ አስመዐ ከሊመት፣ እግል መሃም ወሸክል ናይላ መፈውድየት እበ ከስስ ተውዴሕ ሐቆለ ሀባ፣ አቅሊም ለቡ ውርስ ዓዳት ወአሳር እብ ዋጅብ ሕፍዝ እንደ ገአ እቱ፣ እብ ገበይ ዕልምየት እግል ልትሐፈዝ እተ ወደው ጅህድ ሰዳይት ክምሰል ገብእ እግሎም አከደ። ሓክም አቅሊም ጋሽ በርካ አሰይድ ፍስሃይ ሀይለ ህዬ፣ ለመሕበር ጎማት ቀደም እላ መትሐሳር ብዙሕ ለተሀየቦ ለኢዐለ ቅደይ መትሐሳር ወአህምየት እግል ልርከብ ፈህም ለከልቅ ክምሰል ዐለ ዲብ ለሐብር፣ እዳረት አቅሊም ፍገሪት ናይለ መሕበር ጎማት ዲብ ተሐት እግል ልትከሬ ወፈዛዐት ምጅተማዕ ዲብ ዓዳት ወአሳር ውርስ እግል ዓብዮ ዝያድ እግል ልትከደም እግሉ ክምሰልቱ ሸርሐ። እተ ናይ ክልኤ ምዕል መሕበር ጎማት ውቁላም መስኡሊን መፈውድየት ዓዳት ወርያደት፣ ሰብ ሰልጠት እዳረት አቅሊም ጋሽ በርካ ወዲብ መጃል ዓዳት እብ ዓመት ለሻርኮ ሰብ ምህነት ወብዕዳም ሹሩካም እቱ ዐለው። እት ምዴርየት ሽዕብ በርናምጅ ሰልፈት ወተድበሮት መውል እበ ከሰዩ አብካት ሰልፈት ናይላ ልትነፈዕ ሐረስቶት ዕልቦም ዲብ ዘይድ መጽእ ክምሰል ሀለ ወኪል ለመአሰሰት አሰይድ እድሪስ መሐመድ ኑር እግል ኤሪና ሐበራ። ለመአሰሰት ዲብ ለትፈናተ ወራታት ለትፈረረው መዋጥኒን እብ ዓመት እግል ሐረስቶት እብ ፍንቱይ መትሐሳር እንደ ሀባ፣ ክምሰል ለአትናይ 80 ምን ምእት ምን ዘባይነ ህዬ ሐረስቶት ሰበቶም ዲብ ረሸዶት ወራታት ሐርስ ተረት ለአገደ ክምሰል ሀለ አከደ። መውል መጥመጦራ እብ ሐሽም ወአፍራድ ለከድሞ ዘባይኑ እግል ዓበዮት ለሰርጉሎ ካድም ዲብ መትናፍዖት ወአህምየት ሰልፈት እት አትሓያስ መንበሮ ወብዕድ እቱ ተውዕያት ክምሰል ወዴ ትሸርሐ። ሕድ እበ ሸቢህ ለመአሰሰት ዲብ ወራታት ተሻሸት እግል ልክደሞ እግል ለልሐዙ መዋጥኒን ምን 30 እስክ 100 አልፍ ናቅፋ ሰልፈት ክምሰል ሰምሕ አከደ። ለመአሰሰት በክት ሽቁል እግል ልትከሰት ተረት ዛይደት ተአገዴ ክምሰል ህሌት ለረከብናሀ ሐብሬ ተፍህም። እት አቅሊም ጋሽ በርካ ወግብለት ፈዛዐት አዋልድ አንሳት እንዴ ትወቀለት ዲብ ለትፈናተ መጃላት ሽቁል ወቀሎት ለገብእ ጅህድ ዝያድ እግል ልደቀብ ዲብ ኩሉ አቅሊም ለልሰርገል ወራታት እግል ጌማም ዲብ በጋ ህድግ መትፋቀዲ ትቀደመ። እብ ደረጀት አቅሊም ጋሽ በርካ ዲብ ዮም 24 ወ25 ዩንዮ ዲብ ባሩንቱ ለጋ ህድግ መስኡልየት ፈሬዕ ማሕበር ወጠን አዋልድ አንሳት ኤረትርያ አሰይደ ይሕደጋ ዮሐንስ፣ ዐቦት ወመሻረከት አዋልድ አንሳት ዲብ መጃል ተዕሊም፣ ቀድየት እጅትማዕየት ወበራምጅ ዐማር ዲብ በዴ መጽእ ለሀለ ዐዋዲ ዴራይ ወብዕድ ፍግሪት ናይለ ምስል እዳራት ወብዕድ ሰብ ሽርከት ገብእ ለሀለ ተውዕያት ክምሰልቱመ ሸርሐት። ሰይደ ይሕደጋ እንዴ አትሌት አደቀቦት መትነዛም አዋልድ አንሳት ዲብ ሙዴርያት ወወቀሎት መሻረከት አዋልድ አንሳት ዲብ በራምጅ አብድዮት ቅዌት ክምሰልሁመ ዳፍዖት ለልዐዴ ሕማማት መሕበር ዝያድ ምነ ረክዝ እቶም ወራታት ክምሰል ዐለው አከደት። ዮም 27 ወ28 ዩንዮ ዲብ መዲነት መንደፈራ ለጋ ሕድ ለሸብህ ህድግ ህዬ መስኡለት ማሕበር ወጠን አዋልድ አንሳት ኤረትርያ አቅሊም ግብለት አሰይደ ሰናይት አፍወርቂ፣ እት አስረቶት ዐዋዲ ዴራይ፣ ምህሮ እግል ዐባዪ፣ መታብዐት ዐመሲ ዲብ መራክዝ ዓፍየት ወብዕድ እቱ ተውዕያት ፋይሕ ክምሰል ገአ ወደሐት። ርኢሰት ማሕበር ወጠን አዋልድ አንሳት ኤረትርያ አሰይደ ተካ ተስፉ ሚካኤል ዲብ አስመዐተ ከሊመት፣ ሓድር ተየልል ወጠን ወመንጠቀትነ ለከስስ ተውዴሕ ሐቆለ ሀበት፣ አዋልድ አንሳት ዲብ መትነዛም ወፋዝዕ ዶር ዐቢ እግል ለአግድያ ላኬት። ምን ሸሪከት ናይ ክልኢቱ ለአቃሊም እብ ተረተን መጋድዕ አላት መትሐሳር እግል ልትሀይቡ፣ ዲብ ደፍዕየት ሰልፈት ለሀላ መሻክል ሕሉል እግል ልትባሰር እግሉ ለልብል ወብዕድ አራእ ቀደመያ። እት እዳረት ደዋይሕ ግዝግዘ ምዴርየት ሐመልማሎ ዲብ መንጎፍ እም ወጅነ ለረከዘ መሓደራት ዓፍየት ተህይበ። እት ፈሬዕ ውዛረት ዓፍየት አቅሊም ዐንሰበ ወመቅርሓይ ወሊድ አሰይድ ተክሌ ተስፈማርያም ዲብ መአሰሰት ዓፍየት ናይላ ልትፈረጀ እማት ዕልበን ምን ዜዳ እለ ህዬ ተአምርተ ናይላ እብ ትሉሉይ ገብእ ለሀላ ተውዕያት ክምሰል ተሐብረ። ዓፍየተን አው ዓፍየታ ደማን ለረክበት ዓይለት እግል ተህሌ ኩሉ ዕዱ ምጅተማዕ ዲብ ፈዓልየት አው ዓፍየት እም ወጅና ምን ለተሐሰር ክምሰልቱ አሰይድ ተክሌ እብ ተውሳክ አከደ። ምሽተርከት እብ ተረቶም፣ አህምየት መሓደረት ዓፍየት ዲብ ሸርሖ፣ ለእግሉ ደርሰው ደርስ እብ ፍዕል እግል ልትከደም እቡ እብ መትሐሳር ክምሰል ከድሞ አከደው። እዳረት ደዋይሕ ግዝግዛ ዲብ ገበይ ከረን አፍዐበት ምን መዲነት ከረን ሐድ 36 ኪሎ ሜትር ራይመት ትትረከብ። መሕበር ክትበት ወሐብሬ ኤረትርያ ምን ውዛረት ተዕሊም፣ ስያሐት፣ ትጃረት ወስናዐት፣ ክምሰልሁመ ማልየት ወክምሰልሁመ መድረሰት ጸማይም ለትፋገረው ሸቃላ እግል ሰለስ ወሬሕ መጃላት ጽብጠት ወእዳረት ስጅል ተውሲቅ ወመክተበት ተእሂል ተህይበ። እት ዮም 29 ዩንዮ ዲብ ቃዐት ውዛረት ተዕሊም ዲበ ገአት ዓደት መዳሕራት ርኢስ ናይለ መሕበር አሰይድ ክፍሎም ምክኤል እተ አስመዐ ከሊመት፣ ለተእሂል እብ ዘበናይ ቴክኖሎጂ እንዴ ተለ ለተህየበ ክምሰልቱ ዲብ ሸሬሕ፣ ተእሂል ለነስአው አንፋር ለእግሉ ደርሰው ደርስ እብ ፍዕል እግል ልተርጅሙ መስኢት ክምሰል ገብእ ዲቦም አከደ። ለተእሂል ምን ለመድ ወአግቡይ ጽብጠት መክተባት ዲብ ንዙም እዳረት ዲጂታል ለለዐዴ ሳፊ ከደማት እግል አከዶት ለሰዴ ክምሰልሁመ፣ ንዛም እዳረት አክትበት ወስጅል ለጥዉር ክምሰልቱ ለተእሂል ለነስአው አንፋር ሐበረው። እት ምዴርየት ሰንዓፈ ስካን ኮሌት ገርዑና ምስል ሜንክሰይቶ ለለአትራክቦም 6 ኪሎ ሜትር ለሪማ ገበይ ረድምየ ሸቀው። ለአንፋር ልጅነት ዐማር ድጌ እግል ኤሬና ዲብ ሀበወ ሐብሬ፣ እብ ማሎም ወነሕሮም ለነስአወ መባደረት እግል ስኒን ብዙሕ ሳድፎም ለዐለ መጋድዕ ሕሉል ክምሰል ረክበው እግሉ ዲብ ሸርሖ፣ ካጥ መዋሰላት እግል ልትየመም እግሎም አትፋቀደው። ስካን እብ ተረቶም ዲብ ካርጅ ለነብሮ ውላድ ለዐድ ለወደው ዶር ዲብ ለሐምዶ አተላላይ ናይላ ከጥ ደማን እግል ልርከብ መቅደረት ለአትሰምሐ እግል ለአግዱ ዱሉያም ክምሰል ሀለው አከደው። ሐድ 25 ሸዐብ ለነብር ዲበ ግርዖና ምን መዲነት ሰንዓፌ እብ ጀህት ግብለት ምፍጋር ጸሓይ 26 ኪሎ ሜትር ራይመት ትትረከብ። ሓይሳም ወሓይሳት መጣበላትና ለእግሉ ታበል ዐልኩም አክባር ዐቱ ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። እስራኤል ዲብ ዮም 30 ዩንዮ ዲብ አህዳፍ ዴሽ ሶርያ እበ ወዴቱ ለክፍ ሰዋሪክ አስክ እለ ዕልቦም ለኢዳለ አንፋር ክምሰል ቀተለው ሕኩመት ሱርያ ተአመረት። እሊ ዲብ አጥራፍ መዲነት ደመሽቅ ለገአ ህጁም ዐስሮታት ልትሓከሮ ዲብ ሀለው ዲብ ሙምተለካትመ ደማር ክምሰል ጀሬት ለሐብሬ አከደት። ቅዋት ጀው ሶርያ ሰለስ ምነ ሰዋሪክ ዲብ ሀደፎም እንዴ ኢበጽሖ ክምሰል ደመረቶም አሸርሕ ህሌት። እስራኤል ዲብ ሀዳፍ ሕኩመት ሶርያ ትወድዮ ለህሌት ህጁም ናይ ሰልፍ እንዴ ኢገብእ ለሸርሐው ዔማታት ሓለት አምን ናይለ መንጠቀት ለደሉ ሓለት አምን ለመንጠቀት እት ሀጎገት ገይስ ክምሰል ህሌት አትአመረው። ምዲር ሜርሐት እትሓድ አውሮፓ እግል ረሽሖት ዲብ ዮም 30 ዩንዮ ዲብ በግአ ካልኣይ ህድግ ዲብ እትፋቅ እግል ልትበጻሕ ክምሰል ኢቀድረ ሸርሐ። እት መዲነት ብራስለስ ለገአ ህድግ ዲብ ፍንጌ አህምየት ለበን አንፋር ድወል ናይለ እትሓድ ለዐለ ክላፍ እግል ልጭበብ ሰበት ኢቀድረ፣ ለህድግ እምበል ፍረ ክምሰል ትፈርተከ ተአከደ። ምን ሐረስ እሊ ዕለቱ ለኢደላ ሳልሳይ ህድግ እግል ልግባእ ክምሰልቱ ሰብ መዝ ናይለ እትሓድ አከደው። ለሕርያን ሐዳይስ ሜርሐት እግል ፈጊር ብሪጣንያ ዲብ ወግም ለአታ ምን ገብአ መታክል ክምሰልቡ መተቅብለት ለአክዱ ህለው። እምበል እሊ፣ እትሓድ አውሮፓ እብ ድግማን ነዘሞት ለለአትሐዝዩ ክምሰል ሀለ ለለሐብሮ ጀሃት ዲብ ሰልጠት ለመጽእ ሜርሓይ ወሱክ ካድም ልታኮዩ ክምሰል ሀላመ ልትአመር። እት ዮም 30 ዩንዮ ዲብ ቴክሳስ አሜሪካ እበ ሳደፈት ብቆት ወዲቅ ጣይረት ንኢሽ ሰማን ምን ሙሳፍሪን ወሸቃላ ኩሎም ክምሰል ሞተው ሸርሐ። ለጣይረት ምን መከረይ ጣይራት ኤዲሰን ናይ ቴክሳስ እስክ አላስካ ዲብ አሳፍር ዲብ ለዐለት ወክድ አመት አለባ ምን ወጥቀት ኩሎም ለሙሳፍሪን ክምሰል ሞተው ልሸርሕ ሀላ። አስባብ ናይለ ብቆት እኪት ሓለት ጀው እግል ትግባእ ውግም ምንመ ሀላ፣ እግል አጫረዮተ ላኪን ተሐቂቃት ገብእ ክምሰል ሀላ ትሸርሐ። ሓይሳም ወሓይሳት መጣብላትና እግል ዮም ምሴት ዱሉ ለዐለ አክባር ዴላ ታመ። ሰላመት ትግረይ።